ໃນຊ່ວງນີ້ນະຄະ ໄປດູເລື່ອງຂອງລົດໄຟຄວາມເລັວສູງກັນຄ່ະ. ເປັນລົດໄຟຟ້າຄວາມເລັວສູງນະຄະ ທີ່ໄທ ແລ້ວກໍປະເທດເພື່ອນບ້ານຢ່າງລາວ ກໍມີການສຶກສາກັນມາຢ່າງຍາວນານ ມີການພູດຄຸຍກັນກັບທາງການຈີນມາກໍ 20 ກວ່າປີແລ້ວນະຄະ. ຊຶ່ງໃນວັນອາທິດທີ 25 ທັນວາຄົມນີ້ຄ່ະ ທີ່ລາວເອງກໍຈະມີການຕອກໝຸດເພື່ອທີ່ຈະເລີ່ມກໍ່ສ້າງໂຄງການລົດໄຟຟ້າຢ່າງເປັນທາງການທີ່ຫຼວງພະບາງດ້ວຍນະຄະ. ໃຊ່ຄ່ະ ນີ້ເປັນສ່ວນສຳຄັນຂອງນະໂຍບາຍສຳຄັນຂອງຈີນ One Belt One Road ນັ້ນເອງນະຄະ ຊຶ່ງຢູ່ພາຍໃຕ້ການບໍລິຫານງານຂອງປະທານາທິບໍດີສີຈິ້ນຜິງ ແລະ ນາຍົກລັດຖະມົນຕີຫລີເຄ່ອຊຽງຄ່ະ. One Belt One Road ນີ້ເປັນການຢິບຍົກເອົາເສັ້ນທາງສາຍໄໝອັນໂດ່ງດັງໃນອະດີດຂອງຈີນມາປັດຝຸ່ນໃໝ່ ຮຽກວ່າເສັ້ນທາງສາຍໄໝໃໝ່ໃນສະຕະວັດທີ 21. ຍຸດທະສາດສຳຄັນຂອງເຂົາຄືການພັດທະນາເສັ້ນທາງຄະມະນາຄົມທັງທາງບົກ ແລະ ທາງທະເລ ແລະ ນີ້ເປັນສ່ວນໜຶ່ງຂອງການພັດທະນາເສັ້ນທາງຄະມະນາຄົມທາງບົກນະຄະ. ສ່ວນຈະເປັນຢ່າງໃດຄ່ະ ຕິດຕາມໄດ້ຈາກລາຍງານພິເສດຊິ້ນນີ້ຄ່ະ. ໃນວັນອາທິດທີ 25 ທັນວາຄົມ ພຸດທະສັກກະລາດ 2559 ຈີນ ແລະ ສປປ ລາວ ຮ່ວມກັນເປີດງານການກໍ່ສ້າງເສັ້ນທາງລົດໄຟຄວາມເລັວສູງຢ່າງເປັນທາງການ ທີ່ເມືອງຫຼວງພະບາງ. ເສັ້ນທາງນີ້ເຊື່ອມລະຫວ່າງຈີນ ແລະ ລາວ ພາຍໃຕ້ໂຄງການເສັ້ນທາງລົດໄຟຄຸນໝິງ-ສິງກະໂປ ແຜນເຊື່ອມໂຍງຈີນເຂົ້າກັບອາຊຽນ ອັນເປັນສ່ວນໜຶ່ງຂອງແຜນໃຫຍ່ One Belt One Road ຫຼື ນະໂຍບາຍໜຶ່ງແຖບໜຶ່ງເສັ້ນທາງຂອງຈີນ ເພື່ອອຳນວຍຄວາມສະດວກໃຫ້ແກ່ການເດີນທາງ, ນຳເຂົ້າ ແລະ ສົ່ງອອກສິນຄ້າໃນພູມິພາກ. ງົບປະມານໃນການກໍ່ສ້າງມູນລະຄ່າ 6,800 ລ້ານດອລລາສະຫະລັດ ຫຼື ປະມານ 240,000 ລ້ານບາດ. ຈີນຈະໃຫ້ກູ້ປະມານ 70% ຂອງງົບປະມານ, ທີ່ເຫຼືອ ລັດຖະບານ ສປປ ລາວ ຈະເປັນຜູ້ຈັດຫາເງິນກູ້ເພື່ອກໍ່ສ້າງ. ສຳລັບເສັ້ນທາງແລກທີ່ຈະທຳການກໍ່ສ້າງໃນຊ່ວງນີ້ ມີໄລຍະທາງ 80 ກິໂລເມດ ຈາກບ້ານພອນໄຊ, ສາມເມືອງ, ຈອມເພັດ, ຊຽງເງິນ ໃນຫຼວງພະບາງ. ສ່ວນໂຄງການທັງປະເທດລາວຈະວິ່ງຜ່ານມາຈາກສິບສອງປັນນາໃນຈີນ ເຂົ້າເມືອງບໍ່ເຕັນ ຊາຍແດນຈີນ, ຜ່ານເມືອງຫຼວງນ້ຳທາ, ຫຼວງພະບາງ, ວັງວຽງ ແລະ ວຽງຈັນ ເຂົ້າສູ່ຝັ່ງໄທທີ່ຈັງຫວັດໜອງຄາຍ ແລະ ໃນອະນາຄົດຈະເຊື່ອມຕໍ່ລົງໄປທາງມາເລເຊຍ ແລະ ສິ້ນສຸດທີ່ສິງກະໂປ. ໂຄງການຕະຫຼອດເສັ້ນທາງໃນລາວມີໄລຍະທາງ 195 ກິໂລເມດ ເໜືອຈະໂລດໃຕ້, ລົດໄຟຈະວິ່ງດ້ວຍຄວາມເລັວປະມານ 160 ກິໂລເມດຕໍ່ຊົ່ວໂມງ. ການເຊື່ອມຕໍ່ລະບົບລາງລົດໄຟຄວາມເລັວສູງກັບຈີນລົງມາໃນພູມິພາກນີ້, ບັນດານັກວິຊາການໃນອາຊຽນ ແລະ ຈີນ ຕ່າງກໍມອງວ່າເປັນເລື່ອງດີ ແລະ ຈະເປີດໂອກາດທາງດ້ານເສດຖະກິດແກ່ລາວ, ໄທ ແລະ ຈີນ. Initiative. The first goal of this policy is to build links, build infrastructures among different countries, between China and its neighboring countries. So this is a new road they have never seen in the history. So this railway, if it is built up, it will be constructive to the economic relations between China and its neighboring countries, and it can help promote this country's economic development. So I think that it will be a good thing for these countries. ການເຊື່ອມໂຍງທາງລົດໄຟຄວາມເລັວສູງຈາກຈີນເຂົ້າສູ່ອາຊຽນນີ້ ໄມ່ໄດ້ຮັບສຽງຕອບຮັບພຽງຢ່າງດຽວ. ອາເມລິກາຊຶ່ງຕ້ອງການສ້າງສົມດຸນທາງອຳນາດໃນອາຊຽນ ກຳລັງເຝົ້າລະວັງ ແລະ ຈັບຕາດູການຂະຫຍາຍຄວາມສຳພັນທາງເສດຖະກິດຂອງຈີນກັບເພື່ອນບ້ານຢ່າງໃກ້ຊິດ, ຊຶ່ງນັກຍຸດທະສາດໃນອາຊຽນຕ່າງກໍໃຫ້ຄວາມສົນໃຈໃນເລື່ອງນີ້ເປັນພິເສດເຊັ່ນດຽວກັນ. Worry from the United States sides, because I think they may assume that the OBOR, One Belt One Road policy, is a counterbalance to the East Asia pivot or rebalancing strategy of the Obama administrations. The American thinkers, strategy thinkers, may have a great worry because in the grand strategy, you know that China is rising power, and American has a good enough reason to worry about that. ການຕອກໝຸດລົດໄຟຢ່າງເປັນທາງການໃນລາວ ເປັນເໝືອນການເລີ່ມຕົ້ນ ແລະ ເດີນໜ້າເຊື່ອມຕໍ່ ທຳລາຍກຳແພງພົມແດນແຫ່ງຈີນ ແລະ ອາຊຽນອອກຢ່າງເປັນຮູບປະທຳ. ຈາກນີ້ໄປ ອຸປະສັກທາງການຄ້າ ແລະ ການພັດທະນາເສດຖະກິດຂອງພູມິພາກອາຊຽນຕອນບົນ ຈະຖືກກຳຈັດຖິ້ງ. ຄວາມໃກ້ຊິດຂອງຈີນ ແລະ ອາຊຽນ ຈະມີຄວາມແໜ້ນແຟ້ນມາກຂຶ້ນ.